ནང་པའི་ཆོས་སྐུལ་ཚོགས་པའི་བཞུགས་པའི་རིན་པོ་ཆེ་ལྷན་རྒྱས། དགེ་བཤེས་ལྷན་རྒྱས། མཁན་པོ་ལྷན་རྒྱས། འཕགས་པའི་དགེ་འདུན་ལྷན་རྒྱས། ཡང་ཚོགས་པའི་ཚོགས་གཙོ། བཀའ་དྲིན་ཆུ་དབང་རྒྱལ་ཚོགས་པའི་ཚོགས་མི་ཆོས་གྲོགས་མི་མང་ལྷན་རྒྱས་ཚང་མ་ལ་ཇུ་ལེ། ཐོ་རེ་ངེ་མི་གཟའ་སྐར་འཕྲོད་སྦྱོར་སྐོར་ལ་བསྡུས་པ་ཞིག་ཞུ་རྒྱུ། ཐོ་རེ་ཧོར་ཟླ་བ་5་པ་ཚེས་ཚེ་ནོག་ལེ། དེ་ནེ་ཉེ་ཞ་ཡི་ག་གཟིགས་སེ་ནི་ནོག། ཧོར་ཟླ་5་པ་ཟླ་ནག་ཁེ་ལེ་ནི་ནོག་ཇུ། དེ་ནེ་ད་ལོའི་ལོ་ལོ་ནག་དེའང་ནང་དེ་ནེ་ཟླ་བ་5་པ་ཟླ་ནག་ཁེལ་འདུག། ཡང་ཐོ་རེ་ཟླ་བ་5་པའི་ཚེས་པ་1་ལེ་གཟའ་ཕུར་བུ། སྐར་མ་9། འཕྲོད་པོ་ལྷུང་གཉིས་འཕྲད་འདུག། ལྷུང་གཉིས་འཕྲད་པ་ཕུན་ཚོགས་སྦྱོར། ཕུན་ཚོགས་སྦྱོར་བ་བསམ་མྱུར་འགྲུབ། དེ་འཕྲོད་རྒྱལ་ལ་ཡིན་ནོག། ཡང་ཐོ་རེ་རྟེན་འབྲེལ་མ་རིག་ཉི་མ་ཤིང་སྟག་ཉིན་སྤར་ཁམ་ཉིན་སྨེ་གཅིག་དཀར་འདུག། ཡང་ཐོ་རེ་13་མགྲོན་པོའི་གནམ་སྒོ་ནོག། ཡིན་ནའང་མགྲོན་པོའི་གནམ་སྒོ་འགག་སྟེ་འདུག་ཇུ། ཡང་ཐོ་རེ་མེ་ལྷ་ཡོད་དེ་ནོག་ལེ། ཀླུ་ཐེབས་མེད་ད་ནོག་ཇུ། དར་ལྕོག་སྤར་ཁན་ཡོད་ན་ཐོ་རེ་སྔ་ཏོག་ཆུ་ཚོད་5་ན་6་ཚུགས་པ། ཡང་ཉིན་གུང་ཆུ་ཚོད་12་ན་1་ཚུགས་པ་བདུད་རྩི་ཐུན་མཚམས་ཁེལ་འདུག། དེ་བཞིན་དུ་དར་ལྕོག་སྤར་ཉན་ན་དེ་ནེ་རྒྱལ་ལ་སྐྱོད་ཅེས་ཡིན་ནོག། ཐོ་རེ་ཉི་མའི་གཟའ་སྐར་འཕྲོད་སྦྱོར་སྐོར་ལ་བསྡུས་པ་ཞིག་ཞུ་སེམས་ཞུ། ཞིབ་གསལ་རང་རང་ཡུལ་ལ་རྩིས་པ་དབོན་པོ་རྣམས་ནང་བསྟུན་ན་མཛད། ཚང་མ་ལ་ཇུ་ལེ།